ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም ምሴት ዱሉይ ለሀለ አክባር። ከሰልፍ አርእስ አክባር። ሻምፕዮን ጅግረ ዐጀላት ኤረትርያ ሰነት 2022 ዮም ዲብ አስመረ ገብአ። ፈሬዕ ውዛረት ዐመል ወደማነት እጅትማዕየት አቅሊም ምግብ 84 ሚልዮን ናቅፈ ሰዳይት እግል ዓኢላት ሹሀደ ደፍዐ። ፈሬዕ ዓዳት ወርያደት ወመፈውድየት ዓዳት ወርያደት ሰነት እግል 130 ሽባን ስስዒት አድሐረው። ዴሽ ቡርኪነ ፋሶ መርዕበት ምን ዐዱ እግል ለአስርት ህጁማት ክም ወዳ ተአመረ። ሩስያ እግል ቤለሩስ ሚሳይላት ክምሰል ተህይባ አከደት። ሕኩመት አፍጋኒስታን፣ አሜሪካ ጅምድተ ለዐለት ሐድ 9 ቢልዮን ዶላር ሰላዲሀ ትታለፍ። ምን አርእስ አክባር ዲብ ተፋሲሉ። ለሐልፈት ጅምዐት 24 ጁን እብ ናይ ወቅት ብድረ ለአንበተ ሻምፕዮን ጅግረ ዐጀላት ኤረትርያ ሰነት 2022 ዮም ሰንበት ዐባይ ዲብ ሸዋርዕ አስመረ እበ ገአ ጅግረ ጽርግያ ተማ። 171.1 ኪሎ ሜትር ናይ ዐባዪ ወምተሐት 23 ሰነት ለሸምል ጅግረ፣ ነፈር ናዲ አሜሪካ EF ኤጁኬሽን ኦሎምፒያይ መትባድራይ መርሃዊ ቅዱስ አወላይ እንዴ ፈግረ ዕዉት ሀላ። ዲብ ሰነት 2018 ሻምፕዮን ለገብአ መርሃዊ፣ ምስል ፕሮፌሽናል መትባድረት ናትናኤል ተስፋጽዮን ወናትናኤል ብርሃነ ዲብ ሳዐት 43.3 ኪሎ ሜትር እት ልትፌተት ቱ ጅግራሁ እትሙም ለሀላ። እትሊ ብድረ ናትናኤል ተስፋጽዮን ካልኣይ ወነፈር ናዲ ኤሪቴል ንያት ርእሶም ሳልሳይ ፈግረው። እብ አሳስ እሊ ህዬ ንያት ርእሶም ዲብ ምተሐት 23 ሰነት ሻምፕዮን ሰነት 2022 ዲብ ገብእ፣ ምን ናዲ አስቤኮ ሚልክያስ ቅዱስ ወሳምሶም ሀብቴ ካልኣይ ወሳልሳይ ፋግራም ህለው። ጅምዐት 24 ጁን ዲብ ናይ ወቅት ብድረ ዐጀላት ጃኢዘት ፍደት ለነስአ መርሃዊ ቅዱስ ሻምፕዮን ግብአቱ እግል ፈሪቁ ወመስተቅበሉ ተረት ዛይደት ለብእተ መናሰበት ስጁል ሀላ። አዋልድ ዐበይ ወምተሐት 23 ሰነት ህዬ 110 ኪሎ ሜትር ለገልብብ ጅግረ ዐጀላት ወደያ። ምን ናዲ አቅሊም ግብለት ሞናሊዛ አርአያ ህዬ አወላይት፣ ቅሳነት ወልደሚካኤል ናይ ሰራይር ሳዋ ወአድያም ዳዊት ናይ ደንደን ካልአይት ወሳልሰይት ፈግረያ። ወለት 19 ሰነት ሞናሊዛ ሻምፕዮን ዐበይ ወምተሐት 23 ሰነት ጋብአት ህሌት። ምን ውላድ ተብዕን ህዬ ናይ ጂንየር ብድረ መትከል ገብረንጉስ ምን ሰምበል፣ ዳንኤል ቴድሮስ ምን አስቤኮ፣ ሮቤል ሀይለማርያም ምን ደንደን ምን አወላይ አስክ ሳልሳይ ዲብ ፈግሮ፣ ሮምና ግዑሽ ምን ፈሪቅ አራግ፣ ራሄል ዘርእሰናይ ምን ደንደን ወራሄል ነጋሽ ምን ሰራይር ሳዋ ህዬ ምን አዋልድ ለተዐወተያ መትጃግረት ዐጀላት ተን። እት ደንጎበ ዕዉታም ጀዋእዝ ካሳት፣ መዳልያት ወማል ምን ሰብ ሰልጠት ሕኩመት ከበተው። ዲብ ዮም 24 ጁን ባካት መቅበረት ምሔርበት አስመረ እተ ገአ ብድረ ወቅት መትባድራይ ናዲ ቤልጁም ኢንተርማርሼ ብንያም ግርማይ ናይ ዐበይ ወምተሐት 23 ሰነት ጃኢዘት ክምሰል ነስአ ለልትዘከር ቱ። ፈሬዕ ውዛረት ዐመል ወመንገፎ እጅትማዕየት አቅሊም ምግብ ዲብ ሰነት 2021 ወሰር ሰነት ናይ እለ ሰነት ጎነ እግል ዓኢላት ሹሀዳ 84 ሚልዮን ናቅፈ ሰዳይት ክምሰል ዳፍዐ ሸርሐ። ሓምድ አቡበከር ዝያድ ተፋሲል ብጎሩ። ፈሬዕ ውዛረት ዐመል ወመንገፎ እጅትማዕየት እቅሊም ምግብ፣ ሰነት 2021 ወሰር ሰነት ናይ 2022 እግል ዓኢለት ሹሀዳ ዝያድ 84 ሚልዮን ናቅፈ ሰደይት ክምሰል ደፍዐ ሸርሐ። እተ ፈሬዕ መስኡል ውሕደት መንገፎ እጅትማዕየት አሰይድ ቴድሮስ ፍሰሃየ እግል ኤሪና እተ ሀበየ ሐብሬ፣ ለሰደይት ክፋል ናይለ ሕኩመት ኤሪትርያ ምን ሰነት 2004 እት ክለ ዐድ ለልትረከበ ዓኢለት ሹሀዳ ለደፍዐቱ ዝያድ 5 ቢልዮን ወ200 ሚልዮን ናቅፈ ክምቱ ሐበረ። እምበር እሊ፣ እብ ሕኩመት ለትትደፈዕ ሰደይት እት ቀበት ዐድ ወካርጅ ለነብሮ ኤሪትሪን ሰነት 2021 ለትበረዐው ዝያድ 634 አልፍ ናቅፋ እት ለትፈናተ ድዋራት እቅሊም ምግብ እግላ ልትረከባ 95 ዓኢላት ግዱዓት ክምሰል ተህየበ አሰይድ ቴድሮስ ሸርሐ። በርናምጅ ስርሐ ዓኢለት ሹሀዳ በኸስሲ ህዬ እብ 288 አልፍ ናቅፋ ጠብልያት እንደ ዳበው፣ እት ሙዲርያት ሰረጀቃ፣ በሪክ፣ ጋለ ነፍሒ፣ አክርያ፣ አርበዕተ አስመራ ወአበሻውል እግል ስስ ዓኢለት ክም ተህየበ ወእግል ክል ምነን መበገስ ለገብእ እለን 5000 ናቅፋ ክምሰል ተህየበ ወደሐ። እምበር እሊ፣ እት ሙዲርያት ጎዳይፍ፣ አርበዕተ አስመራ ወጋለ ነፍሒ እግል ሰብዕ ዓኢለት ሹሀዳ እግል ክል ምነን እብ ዐውል 10,000 ናቅፋ እብ ንዋይ ወተጃረት ልሳርሐ ተለያ። እት ሙዲርየት ጎዳይፍ እዳረት ደዋይሕ ማይ ዐይኒ ህዬ ዝያድ 56,000 ናቅፋ እብ ነውዕየት ሰደይት ገአት። እብ ጀህት ብዕደት መሕበር ሰወጎት መካይን አስመራ ተእሂል ለህይቦም ለዐለ 56 ውላድ ሹሀዳ ናይ ካልአይት ደረጀት ሩክሰት ጸብጦት ሀለው። እት ሙዲርየት በሪክ እግል 20 ዓኢለት ሹሀዳ ሰደይት ሐርስ ክምሰል ገአት እለን አሰይድ ቴድሮስ እብ ተውሳክ ሐበረ። ፈርዕ ዓዳት ጀብሀት ሸዕብየት ምስል መፈውድየት ዓዳት ወርያደት እንደ ተዓወነ ዲብ አስመረ ስዕ ወሬሕ ምህነት ስስዒት ለአድረሰዮም 130 ሽባን ዲብ ዮም 25 ጁን አድሐረ። እተ ዓደት መማቅር ሓይላ ተእሂል ገዲም ፈናን ካሕሳይ ገብረሂወት እሊ ክታበት ወስስዒት ክምሰልሁመ ከልፍየተን ወለዘተን ለአሸምል ተእሂል ስስዒት ቆምያትነ አሳረ እንደ አከበት ዘበናይት እግል ትግበእ እብ ፍዕል ወሸርሕ ለተሌት ክምሰል ዐለት አፍሀመ። ሳልስ እዴ ናይለ ደረሰ አንሳት ክምሰልተን ወለደረሰ ምህሮሆም እብ ሰርገል ክምሰል አትመመውመ ህይ አከደ። መፈወድ ዓዳት ወርያደት ሰፊር ዘመደ ተክሌ፣ ደረሰ ለረክበው አምር ስስዒት ቆምያትነ ዲብ ሕፍዘት ዶር ሰበት ቡ፣ እግል ልትናፈዕ እቡ ወልጠውሩ ትላከ። እት ምዴርየት ደቀምሐሬ ልጅነት ተበረዓት ደም ትወድዩ እበ ለጸንሐት አትፋዝዖት፣ ቅያስ ናይላ እብ ተበረዓት ለትረከበ ደም ለተትናይት ዐቦት ክምሰል አርአት ሐበረ። እሊ ለትሸርሐ ሸቃለ ሕኩመት አርወሐት እግል ንስዴ እበ ልብል መብደእ፣ ዲብ ዮም 14 ጁን 150 ከረጺት ደም እተ ለትበረዐው ዲበ መናሰበት ቱ። ርኢስ ልጅነት መትበረዐት ደም ምዴርየት ደቀምሐረ አሰይድ ግርማይ እሴት፣ ፈዛዐት ስካን ዲብ መትበረዕ ደም ለትትሐመድ ክምሰልተ ዲብ ሸርሕ፣ ምን ወክድ ዲብ ወክድ ዐቦት ሰጅል ክምሰል ህሌት፣ ዐቦት ሰጅል ለሀላ ተበረዓት ደም ፍገሪት ናዩ ክምሰልቱ ሸርሐ። 14 ጁን እድንያይት አምዕል መትበረዖት ደም እብ ደረጀት ወጠን ዲብ ባርንቶ ክምሰል ተዐየደት ለልትዘከር ቱ። እት መዲነት አስመረ ምዴርየት ገዘባንዳ ለህሌት መድረሰት ካልአይት ደረጀት ልምዓት ዲብ 12 ፈስል ምን 3 እስክ 4 ንቅጠት ለአምጸው 43 ደረሳሀ አንፋር 33ይት ወ34ይት ክድመት ወጠን ክምሰልሁመ ሐምስ ፈዳብያን መደርሲን ወሐተ ናይ ነዳፈት ሸቃሊት እግሎም ጀዋይዝ ሀበት። ለጀዋይዝ እግል ደረሳ ካሳት፣ መዳልያት ወሸሃዳት፣ እግለ መደርሲን ወሸቃለ ህዬ ናይ ሰላዲ ለሸምል ክምሰል ዐለ ተአመረ። እተ ዲብ ዮም 25 ጁን ለገብአት ዓደት፣ ሙዲር ለመድረሰት መምህር የማነ ዐንደወርቅ፣ ተዕሊም አሳስ ኩሉ ሰበት ቱ፣ ዶር መደርሲን ምህም ጋር ክምሰልቱ አትፋቀደ። ዲብ ፈርዕ ውዛረት ተዕሊም አቅሊም ምግብ መስኡል አብያት ምህሮ ግብለታይ ምውዳቅ ጸሓይ አስመረ መምህር አብርሀለይ አረፋይኔ ወመስኡል ተዕሊም አሳሲ መምህር መስፍን ወልደስላሴ ጀዋእዝ እሻረት ጸገም አፍራድ ወርእየት ወቀዮም ክምሰልቱ ዲብ ወድሖ፣ እተ አትናያት ክምሰል ገብእ እግሎም አከደው። እተ መናሰበት ተእሂል አወላይት ራድኢት ለነስአው 96 ደረሳይ ሸሃዳት ተህየበዮም። እብ ብዕድ እንክር፣ ፈርዕ መሕበር ወጠን ደረሳ ወሸባብ ምዴርየት ድባርዋ፣ ምን ክልኤ እስክ ሰለስ ወርሕ ምህናት ለአድረሰዮም 259 ደረሳይ ዲብ ለአድሕር፣ እት ሰነት ድራሰት 2020 2021 ዲብ እምትሓን ሳምናይ ፍስል ንቃጥ ውቁል እግለ አምጸው 18 ደረሳይ እግሎም ጀዋእዝ ሀባ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ቡርኪናፋሶ። ዐመልየት ዐስከርየት ዴሽ ቡርኪናፋሶ መርዕበት ምን ዐዱ እግል ለአስርት ህጁማት ክምሰል ለአነብት አትአመረ። ለህጁም እትሊ አምዔላት ቅሩብ ክምሰል ለአነብት ወምነ ለሐልፈ ለአደቀበ ክምሰልቱ ዲብ ሸሬሕ፣ ስካን ምነ ባካት ለሐርብ ገብእ ዲቡ እግል ሊሪሞ ለዴሽ ሊከ ቅዱም ሀላ። ሕኩመት ቡርኪናፋሶ ህጁማት እርሃብ እግል ትዳፌዕ ምስዳር ዐስከርየት ክምሰል ትነስእ ዲብ ተሐዝር ጻንሐት ተ። እት ሄለል እሊ ወሬሕ ጎነ፣ ምስል ማሊ እተ ልትሓደድ አራዲ ቡርኪናፋሶ፣ ዝያድ 90 ነፈር እብ ህጁማት እርሃብ ክምሰል ሞተው ለልትአመር ቱ። እት ቡርኪናፋሶ ሌጠ እንዴ ኢገብእ፣ ዲብ ድወል መንጠቀት ሳሕል ለገብእ እርሃብ ለልትደቀብ ክምሰል ሀላ ልትሸረሕ ጻንሕ ቱ። ሩስያ እግል ቤለሩስ ዘበናይ ሚሳይላት ክምሰል ተህይባ ርኢስ ቭላድሚር ፑቲን ማሌ 25 ጁን አትአመረ። እት ባካት ቤለሩስ ለገብእ ወራታት ኔቶ እግል ቤለሩስ ሌጠ እንዴ ኢገብእ፣ አምን ሩስያ ክምሰል ለሀድድ፣ ወለ ምስዳር በሊስ ናይለ ኔቶ ዲብ ባካት ቤለሩስ ወድዩ ለሀላ ወቀዩ ክምሰልቱመ አትአመረ። ቤለሩስ ቀደም እለ ኤስ 400 ድድ ሚሳይላት ለሸምል አስለሕ ሩስያ ክምሰል አግርሀት ተቃሪር ለአፍህም። ሐርብ ዩክሬን እብ ሰበብ መትአታታይ ድወል ምውዳቅ ጸሓይ ልትኬለም ክምሰል ሀላመ ተቃሪር ምነ መንጠቀት ለአክድ። አሜሪካ ጅምድተ ለህሌት ሐድ 9 ቢልዮን ዶላር ለአትገብእ ሰላዲ አፍጋኒስታን እብ እርዕደይ ምድር እግላ ለጀሬት ከሳር እግል ትውዐል እግል ትጠልቀ እግሎም ጣሊባን ትላኬት። ሊከ አፍጋኒስታን ናይ ሰልፍ ክምሰል ኢኮን፣ አሜሪካ ላኪን ሕስረ ዋድየት ክምሰል ይህሌት ልትሀደግ ሀላ። መትአታታይ አሜሪካ እባ ለአሰበበየ ኢመስኩበት መላይን አፍጋን ስፍሩያም ክምሰል ህለው ወአሜሪካ አምዋለ ደውለት እግል ትዝመት ናውየት ክምሰል ህሌት ትትሐሜ። ርኢስ አሜሪካ ጆ ባይደን ሰር ናይላ ጅሙድ ለሀላ ማል አፍጋኒስታን፣ እግል አረይ ናይላ ዲብ 1 ሰብተምበር ዲብ ኒውዮርክ ለገብአ ህጁም ክምሰል ልትሀየብ ሐቆለ ሸርሐ፣ ሸዐብ ወሕኩመት አፍጋኒስታን ክምሰል ቃወመዉ ለልትዘከር ቱ። ሓይሳም ወሓይሳት አክባር ቀደም አተምም፣ አክባር እግል ለሐልፌኩም። አርእስ አክባር። ሻምፕዮን ጅግረ ዐጀላት ኤረትርያ ሰነት 2022 ዮም ዲብ አስመረ ገብአ። ፈሬዕ ውዛረት ዐመል ወደማነት እጅትማዕየት አቅሊም ምግብ 84 ሚልዮን ናቅፋ እግል ዓይላት ሹሀደ ደፍዐ። ፈሬዕ ዓዳት ወርያደት ወመፎድየት ዓዳት 130 ሽባን እብ ስስዒት አድሐረው። ዴሽ ቡርኪናፋሶ መርዕበት ምን ዐዱ እግል ለአስርት ህጁማት ክምሰል ወደ አትአመረ። ሩስያ እግል ቤለሩስ ዘበናይ ሚሳይላት ክምሰል ተህይባ አትአመረት። ሕኩመት አፍጋኒስታን አሜሪካ ጅምድተ ለህሌት ሐድ 9 ቢልዮን ዶላር ሰላዲሃ ትጣለብ ህሌት። ከሓይሳም ወሓይሳት መተንስያት መተቅብለትና ለእግል ዮም ምሴት ዱሌላ አክባር እትላ ተምም። ምሴት ኬር ወበርከት።